ຂະນະທີ່ລົດໄຟໄທຈີນ ເສັ້ນທາງໜອງຄາຍ ມາບຕະພຸດ ຈັງຫວັດລະຍອງ ໄລຍະທາງ 834 ກິໂລເມດ ເງິນລົງທຶນກວ່າ 500,000 ລ້ານບາດ ຍັງຢູ່ໃນສະພາບລູກຜີລູກຄົນ ຫາຄວາມຊັດເຈນໄມ່ເຈີ. ປາກົດວ່າລົດໄຟເສັ້ນທາງຈີນ-ລາວ ຈາກພົມແດນໂມຫັນ ບໍ່ເຕັງ ສູ່ກຸງວຽງຈັນ ໄລຍະທາງ 418 ກິໂລເມດ ມູນລະຄ່າ 2.3 ແສນລ້ານບາດ ກໍໄດ້ເລີກເດີນໜ້າ ຫຼັງຈາກໄດ້ຂໍ້ສະຫຼຸບທີ່ໜ້າພໍໃຈ ອັນເປັນຜົນມາຈາກການເຈລະຈາຍາວນານ 6 ປີເຕັມ ລະຫວ່າງລັດຖະບານຂອງທັງສອງຊາດ ກ່ອນຈະໄດ້ຂໍ້ສະຫຼຸບວ່າ ລາວໄມ່ໝູຢ່າງທີ່ຈີນຄິດ. ອີງຕາມເອກະສານທີ່ສົມສະຫວາດ ເລັງສະຫວັດ ຮອງນາຍົກລັດຖະມົນຕີຜູ້ຊີ້ນຳແຜນງານທາງດ້ານເສດຖະກິດຂອງລັດຖະບານລາວໃຫ້ຂໍ້ມູນວ່າ ໃນປີ 2552 ທາງການລາວ ແລະ ຈີນ ຈະໄດ້ລົງນາມໃນບັນທຶກຄວາມເຂົ້າໃຈວ່າດ້ວຍຄວາມຮ່ວມມືໃນມູນລະຄ່າ 2.3 ແສນລ້ານບາດ ເພື່ອກໍ່ສ້າງທາງລົດໄຟຄວາມເລັວສູງໃນລາວ ເຊື່ອມຕໍ່ກັບຈີນ. ການລົງທຶນຂອງລາວ, ລາວຕ້ອງກູ້ເງິນຈີນ 100 ເປີເຊັນເຕັມ. ການກູ້ຢືມດັ່ງກ່າວ ມີເງື່ອນໄຂທີ່ລັດຖະບານລາວຈະຕ້ອງປະຕິບັດຕາມຢູ່ຫຼາຍຂໍ້, ກ່າວຄື ລັດຖະບານລາວຈະຕ້ອງກໍ່ຕັ້ງບໍລິສັດຂຶ້ນມາບໍລິຫານໂຄງການ ແລະ ໃຫ້ມີສະຖານະເປັນລູກໜີ້ທະນາຄານຈີນໂດຍກົງ. ໂດຍລັດຖະບານລາວຍັງຕ້ອງຄ້ຳປະກັນການຊຳລະໜີ້ຄືນດ້ວຍລາຍຮັບຈາກເໝືອງແຮ່ຂອງລາວສີ່ເໝືອງ. ທີ່ສຳຄັນ, ຈີນຈະໄດ້ບໍລິຫານ ແລະ ຈັດການທີ່ດິນຕະຫຼອດສອງຝັ່ງຂອງທາງລົດໄຟ ທີ່ມີທາງຍາວເກືອບ 420 ກິໂລເມດ, ຄິດເປັນ 840 ຕາລາງກິໂລເມດ, ເປັນເວລາເຖິງ 90 ປີຕິດຕໍ່ກັນ, ທັງຍັງສາມາດຕໍ່ສັນຍາໄດ້ດ້ວຍ. ເມື່ອທົບທວນຂໍ້ສະເໜີຂອງຈີນ, ລາວມີແນວໂນ້ມຈະໄມ່ທຳສັນຍາ, ເພາະໄມ່ຕ້ອງການເປັນລູກໜີ້ຂອງຈີນ ແລະ ໄມ່ຕ້ອງການເສຍພື້ນທີ່ລິມທາງລົດໄຟໃຫ້ກັບປະເທດຈີນ ແລະ ເປີດການເຈລະຈາອີກຄັ້ງໃນຊ່ວງປາຍປີ 2556 ກ່ອນຈະໄດ້ບົດສະຫຼຸບທີ່ລາວໄມ່ເສຍປຽບມາກນັກ. ດຣ. ບຸນຈັນ ສາມມະວົງ ລັດຖະມົນຕີກະຊວງເສດຖະກິດຂອງລາວ ໃຫ້ສຳພາດກັບວຽງຈັນທາມສ໌ ຫຼັງການປະຊຸມຮ່ວມລະຫວ່າງຄະນະລັດຖະມົນຕີ, ຜູ້ວ່າລາຊະການເມືອງວຽງຈັນ ແລະ ຜູ້ວ່າລາຊະການຈັງຫວັດຕ່າງໆ ວ່າໂຄງການສ້າງລົດໄຟຟ້າຄວາມເລັວສູງເຊື່ອມຈີນ ແລະ ລາວ ຍັງດຳເນີນການຕໍ່ໄປ. ດຣ. ບຸນຈັນ ລະບຸວ່າ ທາງການລາວຈະກໍ່ຕັ້ງບໍລິສັດລົດໄຟແຫ່ງຊາດ ຂຶ້ນມາຖືຫຸ້ນຮ່ວມກັບລັດຖະບານຂອງຈີນ ເພື່ອລົງທຶນເລື່ອງລົດໄຟ ຄິດເປັນ 40 ເປີເຊັນຂອງເນື້ອງານທັງໝົດ, ຂະນະທີ່ສ່ວນທີ່ເຫຼືອຈະເປັນການຮ່ວມທຶນຂອງບໍລິສັດເອກະຊົນ. ງານນີ້ຈະໄມ່ມີການກູ້ເງິນລັດຖະບານຈີນ 100 ເປີເຊັນອີກຕໍ່ໄປ. ທັງໝົດເພື່ອໃຫ້ລາວ ແລະ ຈີນ ປ່ຽນຈາກເຈົ້າໜີ້ລູກໜີ້ເປັນຫຸ້ນສ່ວນທາງທຸລະກິດ. ຂະນະດຽວກັນ, ລາວຍັງມີສິດໃນການດູແລເໝືອງແຮ່, ຂະນະທີ່ການຈັດການພື້ນທີ່ລິມທາງລົດໄຟກໍຕົກເປັນຂອງບໍລິສັດຮ່ວມທຶນລາວ ແລະ ຈີນ. ເຫຼົ່ານີ້ເປັນຕົວຢ່າງຂອງການເຈລະຈາຂອງລາວ ທີ່ພລິກຈາກເສຍປຽບເຕັມປະຕູ ມາສູ່ສະຖານະທີ່ເກືອບຈະໄດ້ປຽບ ໂດຍໃຊ້ເວລາຕໍ່ລອງ 6 ປີເຕັມ. ທີ່ໜ້າສົນໃຈຄື ຕະຫຼອດໄລຍະ 6 ປີທີ່ເສຍໄປ, ມູນລະຄ່າການກໍ່ສ້າງກັບໄມ່ໄດ້ເພີ່ມຂຶ້ນເລີຍ, ຍັງຢຸດຢູ່ທີ່ 2.3 ແສນລ້ານບາດ ໄມ່ປ່ຽນແປງ. ລາຄາຕົງນີ້ສວນທາງກັບຂອງໄທ ທີ່ມູນລະຄ່າການກໍ່ສ້າງຕັ້ງແຕ່ພູດຄຸຍກັນຄັ້ງແລກ ຄືປີ 2556 ເຖິງປັດຈຸບັນ ຜ່ານໄປ 4 ປີ, ລາຄາກັບປ່ຽນຈາກ 3.8 ແສນລ້ານບາດ ເປັນ 5.3 ແສນລ້ານບາດ. ນັກວິເຄາະມອງວ່າ ສາເຫດທີ່ຈີນຍອມລົດເງື່ອນໄຂໃຫ້ລາວ ເພາະຕ້ອງການເລີ່ມທາງລົດໄຟທີ່ປະເທດລາວໃຫ້ໄດ້, ດ້ວຍເພາະລາວເປັນປະຕູສູ່ພະມ້າ, ໄທ ແລະ ມາເລເຊຍ, ຊຶ່ງຫາກມອງໃນມຸມດັ່ງກ່າວ, ປະເທດໄທກໍມີອຳນາດຕໍ່ລອງໄມ່ນ້ອຍ. ດຣ. ສົມພົບ ມານະລັງສັນ ອະທິການບໍດີສະຖາບັນການຈັດການປັນຍາພິວັດ ຜູ້ຊ່ຽວຊານດ້ານຈີນ ລະບຸວ່າ ເສັ້ນທາງໜອງຄາຍ ມາບຕະພຸດ ເປັນເສັ້ນທາງທີ່ຈີນຕ້ອງການມາກ, ເພາະເສັ້ນທາງເສັ້ນນີ້ສະໜອງເປົ້າໝາຍທາງເສດຖະກິດ, ການເມືອງ ແລະ ຄວາມໝັ້ນຄົງໃຫ້ກັບຈີນ, ເນື່ອງຈາກຈະເປັນທາງເລືອກອອກສູ່ທະເລອີກທາງໜຶ່ງ, ນອກເໜືອໄປຈາກທະເລຈີນຝັ່ງຕາເວັນອອກ, ທີ່ຈີນເຫັນວ່າມີຄວາມອ່ອນໄຫວກັບສະຫະລັດອາເມລິກາ, ຍີ່ປຸ່ນ, ຫວຽດນາມ ແລະ ອອສເຕຣເລຍ. ເມື່ອໄດ້ເຫັນຕົ້ນແບບຈາກລາວ ແລະ ເມື່ອມາບວກກັບຄວາມຈຳເປັນຂອງປະເທດໄທໃນສາຍຕາຂອງຈີນ, ຈາກນີ້ກໍຕ້ອງວັດກຶນຂອງລັດຖະບານວ່າຈະຄຸຍກັບຈີນໄດ້ແຄ່ໄຫນ.